ସମସ୍ତ ପ୍ରଥମ ଶ୍ରେଣୀର ପିଲାମାନଙ୍କୁ ଆଜିର କାଳାଂଶରେ ସ୍ୱାଗତ ଜଣାଉଛି। ସମସ୍ତ ପିଲାମାନେ ଆମର ଯେଉଁ ବିଜ୍ଞାନ ବହି ଅଛି ସେ ବିଜ୍ଞାନ ବହିର ସମସ୍ତ ବିଷୟ ସରିଯାଇଛି ଆଉ ଶେଷ ବିଷୟ ଥିଲା ଆମର ଯେଉଁ ଥିଲା ବିଶ୍ୱ ବିଷୟ ସେ ବିଶ୍ୱ ବିଷୟ ଆମେ ସାରିଦେଇଛନ୍ତି। ଏବେ ଆମେ ଅଭ୍ୟାସ କରିବା। ଆଜି ଆମେ ବିଷୟ ପଢ଼ିବା ଯେଉଁଟାକି ମାଟି। ମାଟି ବିଷୟରେ ପଢ଼ିବା। ତୁମମାନେ ନିଜର ବହି ଯଦି ଥିବ ସେ ବହିରେ ମଧ୍ୟ ପଢ଼ିପାରିବ ଆଉ ମଧ୍ୟ ୟୁଟ୍ୟୁବ ଚ୍ୟାନେଲ ମାଧ୍ୟମରେ ଯେଉଁ ପାଠ ପଢ଼ା ହେଉଛି ତାକୁ ମଧ୍ୟ ତୁମେ ଦେଖିବ। ଠିକ୍ ଅଛି, ବର୍ତ୍ତମାନ ମାଟି ବିଷୟରେ ପଢ଼ିବା। ମାଟିରେ ଗଛଲତା ବଢ଼ନ୍ତି, ଗଛଲତା ମାଟିରୁ ସେମାନଙ୍କର ଖାଦ୍ୟ ସଂଗ୍ରହ କରନ୍ତି, ଏଣୁ ମାଟିକୁ ଉଦ୍ଭିଦର ଖାଦ୍ୟ ଭଣ୍ଡାର କହନ୍ତି। ମାଟି ଉପରେ ଘର ତିଆରି କରି ଆମେ ସବୁ ରହୁ। ମାଟି ଉପରେ ରାସ୍ତାଘାଟ ତିଆରି କରି ଆମେ ଯିବା ଆସିବା କରୁ। ମାଟିରେ କୂଅ ନଳକୂଅ ଖୋଳି ଆମେ ଜଳ ପାଉ। ମାଟି ତଳୁ କୋଇଲା, ଖଣିଜ ତୈଳ, ସୁନା, ରୂପା, ଲୁହା, ଆଲୁମିନିୟମ, ତମ୍ବା ଆଦି ବାହାର କରି ଆମେ ବ୍ୟବହାର କରୁ। ଏଗୁଡ଼ିକ ସବୁ ଖଣିଜ ସମ୍ପଦ କହନ୍ତି। ମାଟିରେ ହାଣ୍ଡି, ମାଠିଆ, ମୂର୍ତ୍ତି, ଇଟା ସବୁ ତିଆରି ହୁଏ। ମାଟି ସୁରେଇର ଜଳ ଥଣ୍ଡା ରହେ। ମାଟି ନଥିଲେ ଉଦ୍ଭିଦ ବଞ୍ଚିବ ନାହିଁ। ଉଦ୍ଭିଦ ନ ବଞ୍ଚିଲେ ଆମେ ନିର୍ମଳ ବାୟୁ ଓ ଖାଦ୍ୟ ପାଇବା ନାହିଁ। ମାଟି ଆମର ଅମୂଲ୍ୟ ସମ୍ପଦ। ତୁମେମାନେ ଲକ୍ଷ୍ୟ କର, ତୁମେମାନେ ନିଜ ନିଜ ଗାଁରେ ମଧ୍ୟ ଥିବ ଯେ କି ଗାଁରେ ମାଟିରେ କି କି କାର୍ଯ୍ୟ କରାଯାଉଛି। ଆମେ ସାଧାରଣତଃ ଖୋଲା ପଡ଼ିଆକୁ ଚାହିଁଲେ ଖୋଲା ପଡ଼ିଆ ବି ମାଟିରେ ତିଆରି, ବିଲ ବାଡ଼ି ମାଟିରେ ତିଆରି, ସେ ମାଟିରେ ଆମେମାନେ ଚାଷ କରନ୍ତି ଆଉ ଖୋଲା ପଡ଼ିଆରେ ଆମେ ଖେଳନ୍ତି। ମାଟିରେ ସବୁକିଛି କାର୍ଯ୍ୟ ହୋଇଥାଏ। ତୁମେମାନେ ଦେଖିବ ଗୋଟେ କୌଣସି ଏକ ଖାଲ ଜାଗା, ଯଦି ଆମେ ସେ ଖାଲ ଜାଗାରେ ପାଣି ଜମୁଥାଏ, ସେ ମାଟିକି ଆମେ ଯଦି ଅନ୍ୟ ଆଡ଼ୁ ମାଟି କାଢ଼ି ଆଣି ତାକୁ ସେ ଜାଗାରେ ଭରିଦେଲେ ସେ ମାଟି ପୂରଣ ହୋଇଯାଏ ଏବଂ ସେ ଖାଲ ଜାଗାଟା ଉଚ୍ଚା ହୋଇଯାଇଥାଏ। ତେଣୁ କାହାର ଆବଶ୍ୟକ ପଡ଼ିଲା, ଏଠି ମାଟିର ଆବଶ୍ୟକ ପଡ଼ିଲା। ତେଣୁ ମାଟିରେ ଆମେ କ'ଣ କରନ୍ତି ନା ଘର ତିଆରି କରନ୍ତି, ମାଟିରେ ରାସ୍ତା ତିଆରି କରନ୍ତି, ମାଟିରେ ଇଟା ତିଆରି କରନ୍ତି, ମାଟିରେ ହାଣ୍ଡି ତିଆରି କରନ୍ତି, ଏଇ ମାଟିରେ ମୂର୍ତ୍ତି ତିଆରି କରନ୍ତି, ଯେଉଁକି ମାଟିରେ ଆମେ ଗଣେଶ ମୂର୍ତ୍ତି, ସରସ୍ୱତୀ ମୂର୍ତ୍ତି ଏସବୁ ତିଆରି କରାଯାଏ ସେଇ ମାଟିରେ। ଆଉ ମାଟି ବିନା ଆମେ ଚଳିପାରିବା ନାହିଁ। ମାଟି ହେଉଛି ଏକ ଅମୂଲ୍ୟ ସମ୍ପଦ। ତେଣୁ ମାଟିକୁ ମାଟିରେ ଆମେ ଦେଖନ୍ତି ଯେ ଗଛ ଲଗାନି, ଦେଖିଥିବ ତୁମେମାନେ ଯେକୌଣସି ଗଛ ମାଟି ବିନା ତୁମେ ଲଗାଇ ପାରିବ ନାହିଁ। ଯେଉଁଠି ମାଟି ଅଛି ସେଠି ଗଛ ବଞ୍ଚିବ। ତେଣୁ ମାଟି ଆମେ ଲଗାଇ ପାରିବା ନାହିଁ। ମାଟିରେ ଗଛଲତା ବଢ଼ନ୍ତି, ଗଛଲତା ମାଟିରୁ ସେମାନଙ୍କ ଖାଦ୍ୟ ସଂଗ୍ରହ କରନ୍ତି, ଏଣୁ ମାଟିକୁ ଉଦ୍ଭିଦର ଖାଦ୍ୟ ଭଣ୍ଡାର କହନ୍ତି। ମାଟି ଉପରେ ଘର ତିଆରି କରି ଆମେ ସବୁ ରହୁ। ମାଟି ଉପରେ ରାସ୍ତାଘାଟ ତିଆରି କରି ଆମେ ଯିବା ଆସିବା। ମାଟିରେ କୂଅ ନଳକୂଅ ଖୋଳି ଆମେ ଜଳ ପାଉ। ମାଟି ତଳୁ କୋଇଲା, ଖଣିଜ ତୈଳ, ସୁନା, ରୂପା, ଲୁହା, ଆଲୁମିନିୟମ, ତମ୍ବା ଆଦି ବାହାର କରି ଆମେ ବ୍ୟବହାର କରୁ। ଏଗୁଡ଼ିକ ସବୁ ଖଣିଜ। ତୁମେ ଯେଉଁ ଲୁହା ଲୁହା ଖଣ୍ଡେ ଦେଖୁଥିବ, ଲୁହାରେ ଘର ବାଗା ଯାଉଛି, ଲୁହା ଛଡ଼ରେ ଘର ବାଗା ହେଉଛି। ଆଉ ଆମ ଘରେ ତୁମମାନଙ୍କ ଘରେ ବି ଥିବ ଲୁହାରେ ଜିନିଷ ତିଆରି ଜିନିଷ, ମନେକର ଶାବୁଳ କୋଦାଳ, ସେଗୁଡ଼ିକ କାହା କେଉଁଠୁ ଆସିଲା? ଏଇ ମାଟି ତଳୁ ଆସିଛି। ମାଟି ତଳୁ ଆସି ରାସ୍ତାଟେ ଆମେ ତିଆରି କରୁଛନ୍ତି, ମାଟି ପକାଉଛନ୍ତି। ତେଣୁ ମାଟିରେ ସବୁକିଛି ଜିନିଷ ଆମେ ଆଣୁଛନ୍ତି। ତେଣୁ ମାଟି ଆମର ଏକ ଅମୂଲ୍ୟ ସମ୍ପଦ। ଠିକ୍ ଅଛି, ଏଇ ମାଟି ବିଷୟକୁ ତୁମମାନେ ଭଲ ଭାବରେ ପଢ଼ିବ। ତେଣୁ ଏଇ ମାଟି ବିଷୟରେ କିଛି ପ୍ରଶ୍ନ, ଯେଉଁଟାକି ପରୀକ୍ଷାରେ ପଢ଼ିଲା ବେଳେ ପ୍ରଶ୍ନ ବା ପେଟେଣ୍ଟ ପେଟେଣ୍ଟ ଅଛି, ସେ ପରୀକ୍ଷା ତୁମର ଲିଖିତ ପରୀକ୍ଷାରେ ପଢ଼ିବ। ତେଣୁ ଲିଖିତ ପରୀକ୍ଷାରେ ପେଟେଣ୍ଟ ପଢ଼ିଲା ବେଳେ ପ୍ରଶ୍ନ ଅଛି, ସେ ପ୍ରଶ୍ନ ବିଷୟରେ ମୁଁ ଆଲୋଚନା କରୁଛି। ଦେଖ, ଯେକି ବନ୍ଧନୀ ମଧ୍ୟରୁ ଠିକ୍ ଶବ୍ଦ ବାଛି ଶୂନ୍ୟ ସ୍ଥାନ ପୂରଣ କର। ବନ୍ଧନୀ ମଧ୍ୟରୁ ଠିକ୍ ଶବ୍ଦ ବାଛି ଶୂନ୍ୟ ସ୍ଥାନ ଆମେ ପୂରଣ କରିବା କ'ଣ ନା? ପ୍ରଶ୍ନ ଅଛି, ଉଦ୍ଭିଦର ଖାଦ୍ୟ ଭଣ୍ଡାର ବ୍ୟାସକୁ କହନ୍ତି। ଦେଖ, ତାର ଅପସନ୍ ଥିଲା କ'ଣ? ତାକୁ ବନ୍ଧନୀ ମଧ୍ୟରେ ଥିଲା ମାଟି ଅଛି ଆଉ ବାୟୁ ଅଛି, ଏକୁ ଉଦ୍ଭିଦର ଖାଦ୍ୟ ଭଣ୍ଡାର ବ୍ୟାସକୁ କହନ୍ତି।
माटी आउ वायु तनु ओडा हमर उत्तर हो वर्तमान नि जे पाछि शून्य स्थान पूर्ण कर परियो ठीक अछि देख एठी उत्तर कोन आछि ना उद्योग द्वारा खाद्य भण्डार देश को कर माटी को कर माटी को तनु उद्योग द्वारा खाद्य होला खाद्य भण्डार होला जे माटी ताको माटी को कर उद्योग द्वारा खाद्य भण्डार माटी तब रास्ता कौन प्रश्न ना माटी तोड़ो गैस मिले माटी तोड़ो कौन मिले कोयला आउ ईटा माटी तोड़ो कौन मिले माटी तोड़ो मिले कौन ना कोयला तब प्रश्न आसला कौन नंबर प्रश्न आसला माटी सूर्य रे जलो गैस रो रहे माटी सूर्य रे जलो गैस रो रहे कौन आसलो प्रश्न ना गरम आउ ठंडा तमे साधारणत जानथियो जे खरा दिने आमे माटी सूर्य रे जल रखिथानि कारण माटी सूर्य रे जल रखिले ठंडा जल ठंडा रहै तनु माटी सूर्य जल डैश रहै ना ठंडा माटी तळु मिलुथवा संपद को डैश संपद कोन तनु माटी तळु मिलुथवा संपद को डैश संपद कोन जड़ जो खनिज को संपद मानु माटी तो मिलता संपद को खनिज संपद खनिज संपद माटी तो मिलता संपद को खनिज संपद तार प्रश्न आसला वायु को देश निर्माण वायु को के निर्माण करे आम घर चारिपटे आम मान घर चारिपटे जदि आम घर टे कर चतुर्पार्श्वे गच लगे गच्छ लगे आमर घर चारिपटे जो वायु आम मुक्त वायु विशुद्ध वायु पाइपर ठीक अच्छे तो वायु को गैस निर्मल कै वायु को किए निर्मल कै ना उद्भिद निर्मल उद्भिद निर्मल तुम वायु को गैस निर्मल करे वायु को उद्भिद एला शून्य स्थान पूरण कर ये शून्य स्थान पूरण कर जब वार्षिक परीक्षा पड़े तो मैं कर पारियो ठीक अछि ए बड़े पैटर्न को तो मैंने घरे अभ्यास करियो ठीक अछि ता पासे देखो उत्तर उत्तर दियो कौन ना माटी को काहे की अमूल्य संपद कहिबा माटी को काहे की अमूल्य संपद कहिबा ना माटी रे गछलता बढ़ंती माटी उपरे घर रास्ता तैयारी करंती माटी तळु खनिज संपद मिले माटी रे माठिया मूर्ति ईटा तैयारी हुए तेणु माटी को अमूल्य संपद गच्छ को कहीं की माटी रे पोता जाए तुम्हें कह गच्छ को कहीं माटी पोता जाए ना माटी रे गच्छ बढ़ती गच्छ माटी रु खाद्य संग्रह करती माटी को उद्भिदर खाद्य भंडार कह तेणु माटी रे गच्छ तेणु माटी बिना गच्छ बढ़ी पारे ना माटी रे गच्छ बढ़े माटी रे तो माटी तळे थिबा जल गच्छ कोन करे ना ता चेर द्वारा संग्रह करी ता शरीर गठन करथाय तणु माटी भितरे जल यदि तळु तळ जल पड़ जायथाय तणु गच्छटी मरि जायथाय तणु माटी रे विभिन्न प्रकार खाद्य अछि तणु सेई खाद्य को गच्छ कोन करे ना संग्रह करी निजे बंची थाय तणु आमे माटी को माटी रे गच्छ लगा प्रश्न अछि गच्छ को काहे की माटी रे पता माटी रे गच्छ बणती गच्छ माटी करंती माटी को उठि भीतर खाद्य बनता कहंती तेणु माटी गच्छ पता जाए ये हला माटी ये होची कोन उत्तर दियो ए जो माटी विषय ए माटी विषय को आमे घरे पढिबा एवं तुम मान पाई कुटे प्रश्न मु देछि माटी रे तैयारी होतबा चारोटी जिनिसर नाम लेख माटी रे तैयारी होतबा चारोटी जिनिसर नाम लेख एको आमे कोन करबा ए घर पाठी आम खातार एक मन दे पढ़ा वार्षिक परीक्षा पाई एक पढ़ी आम प्रस्तुत होगा ठीक अच्छे आज कालांश सरगला तेणु या पर कालांश जो विषय अच्छी आम आलोचना करवा ठीक अच्छे रोचे।